ພີ່ນ້ອງ ມາເບິ່ງ ຫົວໜ້າກຳລັງຈະຕຳບັກຫຸ່ງໃຫ້ກິນ. ມາ ມາຈ້າ ຂາຍ ຂາຍ. ຄົກເທົ່າໄຫຼ່ຄັບ? 20 30. 20 30. ມາເປີດຮ້ານຕຳຢູ່ບ້ານສວນ. ຫຼາຍໆ ພີ່ນ້ອງ ລູກຄ້າຫຼາຍ ເປີດອັນຮ້ານວັນແລກ. ອັນນີ້ເປີດຮ້ານວັນແລກເດ້ນີ້. ລູກຄ້າຫຼາຍອີ່ຫຼີມື້ນີ້ ເຕັມເຮືອນເລີຍ. ຂະໜາດຜູ້ປ່ວຍກໍຍັງມາ. ຜູ້ປ່ວຍກັບຄົນກຳລັງຊິໂຊກໍມີເດ້ພໍ່ເຖົ້າ. ຕຳບັກຫຸ່ງ ປີ້ງປາຕະພຽນ ແລ້ວກໍແກງໜໍ່ໄມ້ ໜໍ່ໄມ້ແກງສຸກຮຽບຮ້ອຍ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ. ຍາມທ່ຽງເນາະ ກຳລັງອົ່ນອົວຊົນແຊວກັນ ຊິມາກິນເຂົ້າຢູ່ບ້ານສວນມື້ນີ້ເນາະ. ຕຳບັກຫຸ່ງພີ່ນ້ອງ ຝີມືບ່າວໝີ ແກງໜໍ່ໄມ້ ມີປີ້ງປານຳ. ຕຳບັກຫຸ່ງໃສ່ ໝາກກອກ ໝາກກອກພ້ອມ ໝາກກອກນາ. ມາເປີດຮ້ານຕຳຢູ່ນາເດີພີ່ນ້ອງ ບາດນີ້. ແວະມາຈ້າ ພ້ອມປີ້ງປາ. ເປີດຮ້ານທີ່ບ້ານແສນສຸກ. ຊິມີແກງໜໍ່ໄມ້ຝີມືຂ້ອຍເອງ. ມີເຫັດເຜາະພ້ອມພີ່ນ້ອງ. ປາດ ໃສ່ຜັກຂະ ໃສ່ຜັກຂະແຍງໜ້ອຍ ໃສ່ກະດູກງົວ ໃສ່ແມງຈີນູນພ້ອມ. ຜັກຂະ. ຈອງມີອັນດຽວນະ. ເບິດແລ້ວເຮີ້ຍ ຫາແລ້ວນີ້. ຊິເອົາໄປເຮັດຫຍັງ? ບໍ່ມີຈອງຊ່ຳໃດ ບໍ່ມີຈອງຊ່ຳ. ແຊບໆ ເນາະພີ່ນ້ອງ ມື້ນີ້ຊຸມແຊວເດ້. ປາຫັ້ນກໍເລີ່ມໃຫຍ່. ປີ້ງປາ ໄອ້ໂອ ເຈົ້າເປົ່າປາເນາະ. ຂ້ອຍພີກບໍ່ ຊຸມໜ້າມັນຢູ່ໃນເຕົາຕົວນັ້ນ. ແທ້ນະ ຂ້ອຍນີ້ເປັນຄົນປີ້ງ ແລ້ວບໍ່ໄດ້ບອກໃຜພີ່ນ້ອງ. ເຮັດເສຍເບິດ. ບໍ່ ແຊບ ແຊບຄືເກົ່າ ມັນໆ ເນາະ ປາມັນອັນນະ. ໄໝ້ແຕ່ເກັດມັນ. ບອກແລ້ວໃຫ້ເອົາແບບໄໝ້ ໆ ພຸ້ນ ມີແຕ່ບ້ານແສນສຸກພີ່ນ້ອງ. ອີແມ່ບໍ່ໄດ້ອອກ ມື້ນີ້ເພິ່ນບໍ່ອອກ ເພິ່ນວ່າ. ມື້ນີ້ມາເບິ່ງພີ່ນ້ອງວ່າຜູ້ໃດມາແດ່ເນາະ. ພີ່ບ່າວວົງ ໄອລີໂອ ເຖົ້າໝີ ແລ້ວກະເຖົ້າມາພີ່ນ້ອງ. ມາເບິ່ງວ່າມີຜູ້ໃດມາແດ່. ນີ້ລູກສາວແມ່ເຖົ້າມາພີ່ນ້ອງ ສາວແພງ. ສາວແພງມານອນເຝົ້າກ້າ ຈັກເຝົ້າຫຍັງດອກ ງົວກະຜູກ. ອັນນີ້ຜູ້ນີ້ໜ້າຂາວກວ່າໝູ່ນີ້ ບໍ່ຕ້ອງບອກກໍໄດ້ພີ່ນ້ອງ ຄົນດັງ ດັງປຶງ. ແມ່ຕາລຸນພີ່ນ້ອງ ຄຸນຍາຍກໍມາເດ້. ບອຍອັນໄປແກ່ເອົາມາແຕ່ເຮືອນພຸ້ນລະ. ແຕ່ໄປກິນຕຳບັກຫຸ່ງເດີພີ່ນ້ອງ. ບອກລາວວ່າກິນປີ້ງປາຕະພຽນ ລາວຈັ່ງຊິມາ. ແລ້ວໄປຕຳຕີ ແກງໜໍ່ໄມ້ ຕິດລຳແຮໜໍ່ໄມ້ ກັບພໍ່ເຖົ້າຊ້າງ ພໍ່ເຖົ້າເລີນພີ່ນ້ອງ. ຊວນມາກິນນຳກັນມື້ນີ້ເນາະ. ຕຶກປາມາແຕ່ຄອງ ຄອງໃສ່ເປັດ. ລອງຊິມດູມັນຊິແຊບຢູ່ບໍ່? ແຕກຊວດໆ ຢູ່ນີ້ລະ ໃຄແຕ່ວ່າເຢັນສະບາຍຢູ່ນີ້ເນາະ. ມັນເຢັນແລ້ວຢາກຫຼັບເລີຍ. ແມ່ນ ບັນຍາກາດໜ້ານອນໄດ໋ຢູ່ບ້ານສວນ ລົມເຢັນສະບາຍພີ່ນ້ອງຢູ່ພີ້. ອາກາດກໍແບບປອດໂປ່ງຫັ້ນນະ ບໍ່ມີຝຸ່ນບໍ່ມີຫຍັງເນາະ. ລົດກໍແທບຊິບໍ່ຄ່ອຍມີແລ່ນເນາະ ເພາະວ່າມັນເປັນເສັ້ນທາງທ່ຽວນາ ລົດບໍ່ຫຼາຍ ກັບຝຸ່ນກໍບໍ່ມີເນາະ ຊຸ່ມຊື່ນຢູ່ສະບາຍ. ໂອ້ຍ ແລ້ວເລີຍເດີ ເອົາມີຕຳ ບໍ່ໄດ້ລໍໃດ ຕຳບັກຫຸ່ງກໍໄວ້ເຫິງກໍບໍ່ໄດ້ ດຽວຊິຫາວ່າຂ້ອຍຕຳບໍ່ແຊບ. ມັນຄືປາຂອງບໍ່? ຈານຂ້ອຍຊິໃສ່ອັນບັກຫຸ່ງຄືເອົາໄປແລ້ວນະ. ເຮີ້ຍ ຈານໃສ່ບັກຫຸ່ງບໍ່ເທົ່າມີເດ້ນະ ເອົາໄປແລ້ວ. ຄືໄປກິນຢູ່ຕູບບໍ່ ຈັ່ງເບິດກັນ ນີ້ ເປັນຈັ່ງໃດປານະ ເອື້ອຍ ລົດຊາດ ອະລ່ອຍ ຫວານ ບໍ່ ຫວານບໍ່? ມັນໃໝ່. ມັນ ມັນ ປາຂອງແທ້. ຜົວນອນນຳກັບອັນນີ້ ອັນໃດມັນກວ່າກັນ? ອັນນັ້ນບໍ່ຖາມເນາະ ຄົນລະມັນ. ແມ່ນ. ອັນນີ້ກໍຜູ້ສາວຕຳຫຼວດຖາມຫາແລ້ວແຫຼະ ເຂົາວ່າເຂົາບອກເລີກແລ້ວ. ຫາໃໝ່ ມາໄດ້ມື້ໂພດເລີຍ. ສາວຕຳຫຼວດ ສາວທະຫານ. ມາຫຼາຍມື້ ເຂົາເປັນຜົວມາລາແລ້ວ. ສາວທະຫານກັບສາວຕຸ້ຍນະເດ້. ເອີ ເກືອບເສັດສາວຕຸ້ຍໄດ້ມື້ວານ ສາວຕຸ້ຍຢາກຄາບລົງໄປກິນຢູ່ເນາະ. ສາວນະຕົກໃຈນະ ເຈີຜູ້ບ່າວນະປະປະ ຈີບຜູ້ບ່າວຕົດ. ຕາໜ່າຍເນາະ ຈີບຜູ້ບ່າວກັນທັງຕົດທັງຫຍັງໃສ່. ໂອ້ຍ ທັງຕົດທັງເອື້ອມ. ຫັ້ນແລ້ວ ສົມພື້ນເພິ່ນໄປພໍ້ຜູ້ບ່າວຫຳດຽວຫັ້ນເດ້. ໃສ່ດີ ໄປ. ທາງພີ້ກຳລັງຕັກແກງໜໍ່ໄມ້ພີ່ນ້ອງ ມ່ວນເນາະ ຫຼາຍຄົນກິນຫຍັງກໍແຊບ. ໂພດໂພກະດູກ. ກະດູກງົວ ໃສ່ກະດູກງົວໄດ້ຕັ້ງແຕ່ມື້ບຸນອັນສູດບ້ານເນາະ ຊື້ຊີ້ນງົວມາ ກໍເລີຍພໍດີໄດ້ໃສ່ກັນກັບແກງໜໍ່ໄມ້ເນາະ. ເອີ ຍັງບໍ່ໄດ້ຂົ້ວ ມາໂລດ. ແກງຂົ້ວໃຫ້ແດ່ແມງອັນນີ້. ແມງຈະອີນີ້ ຂໍລ້າງກ່ອນນະຄະ ມັນເໝັນຄືຢາມະລາເນີ້ຍ. ເໝັນ ຢາມະລາມັນບໍ່ກິນ. ເໝັນຄືຫຍັງເກາະ? ເໝັນຄືຢາມະລາ. ໃຜຊິກິນກໍກິນເດີແມ່ ຂ້ອຍບໍ່ກິນດອກ. ໂອ້ຍ ມັນເຂົ້າໄປລ້າງເອົາ ມັນກໍຫອມ ຫອມກຸ້ມໂລດ. ກຳລັງເສີບພີ່ນ້ອງ. ກິນເຂົ້າກັນຈ້າ. ອຳມາລາມາເດີ ແມ່ເຖົ້າຄຳບອນ. ແຊບ ອະລ່ອຍ ຫວານ. ພຸ້ນກຳລັງກິນກັນພີ່ນ້ອງ. ນັ້ນແລ້ວ. ຕັ້ງເນາະ ຊິກິນກັນຢູ່ນີ້ແຫຼະພີ່ນ້ອງ ນັ່ງຢູ່ຕຽງ ນັ່ງຢູ່ຕັ່ງເນາະ. ກັນໄດ້ກິນເຂົ້າ. ເອີ ກິນເຂົ້າຫັ້ນແຫຼະ ຄັນກິນກັນຫັ້ນແລ້ວ ເມືອຈັ່ງໄປກິນກັນເອງຫັ້ນນະ. ເຕັມເລີຍພີ່ນ້ອງເຮືອນ. ອາຫານດີດີ. ຕຽງໃຫຍ່ສ່ຳໃດກໍບໍ່ເບິດພີ່ນ້ອງເນາະ. ຄັນມາກັນຄົບເບິດຊຸຄົນນີ້ແຮງບໍ່ໃຫ້ເວົ້າພີ່ນ້ອງ ນັ່ງຕັ້ງແຕ່ຫຼັງສຸດຮອດພຸ້ນ ຄັນແມ່ນມາເບິດຄອບຄົວເບິດຕະກູນເຮົາເນາະ ພຸ້ນແຫຼະ ສຸດພຸ້ນແຫຼະ 20 ກວ່າຄົນ ຄືຊິແຊບຢູ່ດອກ ມື້ນີ້ຫຼາຍຄົນກິນ ນັ່ງ. ໄປຫາຖຽງແລ້ວກໍມິດຊີຣີເຂົາໄປໃສກັນເບິດ ນຶກວ່າໄດ້ກິນຫຍັງ ນຶກວ່າຂາໝູ ມາເພື່ອແກງໜໍ່ໄມ້ ດົມກິ່ນມາຫອມຫ້ວຍໆຢູ່ແລ້ວນີ້. ແຕ່ວ່າເຂົາໄປໃສເບິດ. ອັນນີ້ຖືວ່າເປັນຄັ້ງແລກເດີພີ່ນ້ອງທີ່ເອົາປາຂຶ້ນມາກິນເນາະ ເພາະວ່າລອບກ່ອນເອົາຂຶ້ນມາໄດ້ແຄ່ສີ່ໂຕໜຶ່ງເດ້ ມັນແທບ ກໍເລີຍບໍ່ໄດ້ຊວນຜູ້ໃດເນາະ. ມື້ນີ້ກໍເລີຍວ່າຕຶກມາໄດ້ຫຼາຍແດ່ ຖືແຫໃຫຍ່ມາ. ຂະໜາດລົມປານນີ້ມັນຍັງເອົາເນາະ. ເຈົ້າຕັ້ງ ບໍ່ລົມ ບັດບໍ່ລົມກໍມີກິນ ບໍ່ໄດ້ຍິນ. ເຖິງຢູ່ບໍ່ເຈົ້ານະ? ເຖິງຢູ່ ໄດ້ຕົວໜຶ່ງແລ້ວ. ອ່ະ ນັ່ງ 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 ແຊບໆ ນຳກັນມື້ນີ້. ເພິ່ນຂ້າວນຳໄດ້ຢູ່. ຂ້ອຍນະ ເພື່ອໄດ້ກິນແລ້ວຂ້ອຍອີ່ມ ຂ້ອຍກິນ ມັນເຖົ້າຂຶ້ນເດີ. ສົ້ມກໍກິນລົງກ່ອນ. ເອົາ ເອົາ ຜູ້ເຮີ້ຍ ນັ່ງຂ້າງພໍ່ເຖົ້າໝີພຸ້ນຕິ. ນັ່ງຂ້າງພໍ່ເຖົ້າໝີພຸ້ນເຈົ້າ ແລ້ວຈັ່ງຕັກນະ. ເອີ ຍັງຫຼາຍຢູ່. ຂ້ອຍບໍ່ຍາກດອກ ຫຸ່ນຂ້ອຍດີຢູ່ ຂ້ອຍກິນຍາມໃດກໍໄດ້. ພຸ້ນຢ່າວ່ານະ ພັນລະຍາຫາກະບໍ່ມີ. ແກງໜໍ່ໄມ້ກໍຄືຊິແຊບຢູ່ດອກພີ່ນ້ອງເບິ່ງນະ ເພາະວ່າມັນມີກະດູກງົວໃສ່ເດ້. ໃຊ່ ອັນນີ້ໄດ້ແມງຂະໜູນນະ ກໍແມງຂະໜູນເຈ້ສີໄປຂຸດພ້ອມ. ອັນນີ້ ປີ້ງປາ ດັງແປ້ງໆ ຜັກຂະແຍງນ້ອຍໃສ່ນຳ ຫອມຫ່ວຍໆ ຕຳບັກຫຸ່ງອັນນີ້ພີ່ນ້ອງ. ຖ້ວຍໃດມີກະດູກຊ້າງນະ ເຄີຍເຫັນໂຄໂລໃຫຍ່ ນີ້ ນີ້ກໍມີບໍ່ ກະດູກຫຼາຍ ຮຽງແລ້ວກະດູກຊ້າງ. ກ້າງຟອຍລະກິນຍາກ. ຂ້ອຍກໍຊິເປົ່າຕອນກິນເຂົ້ານີ້ແຫຼະ. ແມ່ຫາຫຍັງແມ່? ເຈົ້າຫາຫຍັງ? ມີເຄ້ກນຳໄດ໋ນີ້. ໃຜຊິໃຫ້ເດ້ອັນນີ້? ວັນເກີດສາວສັນ. ບໍ່ໄດ້ ວັນເກີດເອື້ອຍສະຫຼອຍພີ່ນ້ອງ ວັນເກີດປ້າລ້ຽງເນາະ. ວັນເກີດແມ່ຊີລ້ຽງ. ກໍເລີຍໄປຊື້ເຄ້ກແມ່ແຊງມາ ເກງໃຈນະ. ເປົ່າເບິດນັ້ນກໍໄດ້. ມັນລົມນະ. ຈັບຕອນເອົາໄມ້ ໜູກະ ໜູລືມຕົວນັ້ນ ໜູລືມ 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 ໜູຈັກໄມ່ໝົດ. ເອົາ ເອີ້ນເອົາສ່ຽວເຈົ້ານະແມ່ ອັນນີ້ກໍໄດ້. ຈັກບໍ່ເຫັນ ທຸກຄົນນັ່ງສະຫງົບຢູ່. ລາວງອກເຈົ້າແລ້ວ ເຈົ້າຊິເມືອປະລາວ ບໍ່ມີໝູ່ເວົ້າ. ແຂ້ວນ້ຳນົມລາວຈະອອກ ລາວເຈັບແຂ້ວນ້ຳນົມລາວ. ເຈົ້າລະບໍ່ໄປເອົາໄມ້ນະໄປດຶງອອກໃຫ້ລາວ ເນາະ. ຈັກໜ້ອຍຊິໄປລອງເບິ່ງ. ກໍບອກວ່າມາສ່ຽວຊິດຶງແຂ້ວອອກໃຫ້ ແຂ້ວນ້ຳນົມ ແຕ່ນ້ຳຊິອອກຈ້ອນກັນໄດ້ບັດນີ້ ມັນບໍ່ງາມບັດນີ້. ມາພີ່. ເຮັດເພາະໜັງນະມັນແກ່ເນາະ. ເຊົາຊົ່ວຄາວເຮົາ. ນີ້ ໃຜແນ່ເປັນນ້ອງບໍ່ທໍລະມານ. ເອົາອັດໄວ້ໜ້ອຍແມ່ ເອົາ. ວັນເກີດແມ່ໃຫຍ່ລ້ຽງ ພີ່ນ້ອງ ວັນເກີດເອື້ອຍຂ້ອຍເອງ. ໂອ້ຍ ບັງໄວ້. ຂ້ອຍມາຜິດງານຕົວນີ້ ງານວັນເກີດບໍ່ນີ້? ມີຜູກແຂນອີກໄດ້. ບໍ່ ເຮົາຊິເປົ່າເຄ້ກໃຫ້ເນາະ ພໍດີວັນເກີດເອື້ອຍຂ້ອຍ ວັນທີ 10 ເດືອນ 6 ເນາະ. ບໍ່ໄດ້ດອກເຮີ້ຍ ລົມ. ໂອ້ຍ ຂ້ອຍຊິເປົ່າເລີຍເດີນີ້. ຍື່ນໃຫ້ລາວອວຍພອນຕິລະ ໃຫ້ລາວນຶກເອົາເອງ ຜ່ານໂທລະສັບ. ສຸກສັນວັນເກີດເດີເອື້ອຍເນາະ. ອ້າວ ກິນເຂົ້າກັນເລີຍ ເປົ່າເຄ້ກກັນເລີຍ. Happy birthday. ອ້າວ Happy birthday. ອະທິຖານເອົາເດີເອື້ອຍເດີ. ຄວາມເຈັບບໍ່ໃຫ້ໄດ້ ຄວາມໄຂ້ບໍ່ໃຫ້ມີເດີເນາະ. ອ້າວ ຂໍໃຫ້ເຮັງໆ ລວຍໆ ສຸຂະພາບແຂງແຮງ. 31 ປີ ຂໍໃຫ້ມີຄວາມສຸກຫຼາຍໆ ເນາະ. ຄັນມື້ໃດມີຄວາມທຸກກະໃຫ້ກັບມາຫານ້ອງຫານຸ່ງ ຟັງໄວ້ເດີເອື້ອຍ. ກັບມາຢູ່ນຳນ້ອງນຳນຸ່ງ ຂໍໃຫ້ມີຄວາມສຸກຫຼາຍໆ. ຄັນບໍ່ມີ ຢູ່ພຸ້ນບໍ່ມີຄວາມສຸກ ກໍໃຫ້ມາຢູ່ນຳນ້ອງນຳນຸ່ງ ນຳລູກນຳຫຼານ ນຳເອື້ອຍນຳນ້ອງ. ຄັນມີຄວາມສຸກກໍຢູ່ຕໍ່ໄປ. ໂອເຄເນາະພີ່ນ້ອງເນາະ ມາກັນຢູ່ນີ້ກໍ ສອງ ສີ່ ຫົກ ແປດ 10 12 13 14 ທັງແມ່ເຖົ້າອຳລາພີ່ນ້ອງ ແຕ່ວ່າເພິ່ນໄປນັ່ງຈື່ຄືຢູ່ພຸ້ນ. ນັ່ງເນາະ ນັ່ງຢູ່ອັນສວນ ຫຼັບຕາປຶ້ງໆ. ນັ່ງເປັນຫຍັງວະ ຫຼືວ່ານັ່ງນອນບໍ່ອີ່ມ? ຈັກ ເຂົາວ່ານອນບໍ່ອີ່ມ. ເອົ້າ ມານຳກັນເນາະ ໝູ່ເພິ່ນນອນຜູ້ດຽວເນາະ ປວດແຂ້ວເນາະ. ບໍ່ແມ່ນວ່າຕີແຂ້ວລາວຈັກ. ເຈັບແຂ້ວລາວນັ້ນ ຕ້ອງໃສ່ກິນເບຍຫຼາຍ ເມື່ອຄືນນີ້ຕຸ້ຍໆ ສຽວລາວວ່າສຽວແຂ້ວ ເຂົາບໍ່ຢາກເອົາຫົວໂປຣຕີນໄປອົມນຳເຈົ້າ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈແດ່ເດີເນາະພີ່ນ້ອງ. ໄປແລ້ວ ສະບາຍດີ. ຊຸມແຊວກັບຄອບຄົວ ມື້ນີ້ວັນຄອບຄົວ ກິນເຂົ້າຢູ່ບ້ານສວນ.